ສະຫວັດດີຄ່ະ ຍິນດີຕ້ອນຮັບທ່ານຜູ້ຊົມທຸກທ່ານເຂົ້າສູ່ລາຍການເບິ່ງແລ້ວລວຍ Channel ຄ່ະ ພີ່ນ້ອງຄ່ະ. ມາພົບມາພໍ້ກັນກັບແອດໃນເຊົ້າຂອງມື້ວັນທີ 2 ນະຄະ ເດືອນກໍລະກະດາຄົມຄ່ະ ປີພຸດທະສັກກະລາດ 2569 ນະຄະ ພີ່ນ້ອງຄ່ະ. ມື້ນີ້ຄ່ະ ແອດພາພີ່ນ້ອງບ້ານເຮົາສູ່ຄູ່ສູ່ຄົນນະຄະ ມາຕິດຕາມຮັບຊົມຮັບຟັງແນວທາງນະຄະ ຈາກປູ່ປ່າຊ້າຫ້ວຍຂາແຂ້ງຄ່ະ ພີ່ນ້ອງຄ່ະ. ສຳລັບຄລິບນີ້ນະຄະ ເປັນແນວທາງຂ້າມໂຂງຄ່ະ ພີ່ນ້ອງຄ່ະ. ເອົາແນວທາງຂອງປູ່ປ່າຊ້າຫ້ວຍຂາແຂ້ງຂ້າມໂຂງຄ່ະ ໃນຄລິບນີ້ນະຄະ ຊິໄດ້ມາເປັນຕົວໃດ ພີ່ນ້ອງມາຕິດຕາມຮັບຊົມຮັບຟັງຄລິບນີ້ພ້ອມໆກັນຄ່ະ. ປູ່ຄ່ະ ກາບນະມັດສະການຄ່ະ. ຂໍຈະເລີນພອນຍາດໂຍມສາທຸຊົນ ຄົນທີ່ຮັບຟັງ FC ຂອງເບິ່ງແລ້ວລວຍໃນຂະນະນີ້ເນາະ. ຈ້າ ປູ່. ຕ້ອງທຳໃຈເດີໄລຍະນີ້ໂຍມເອີຍ ຮູ້ບໍ່ ປີມະໂລງ ປີມະໂລງຄື 2495 ຄືປີມະໂລງ 495 ຄືປີມະໂລງ ຄົງຊິຮູ້ແລ້ວເນາະວ່າວັນເກີດຜູ້ໃດລະ ຍາດໂຍມກໍຄົງຮູ້ຈັກກັນດີທຸກຄົນລະ. ມື້ຄືນກະເລກລາວກໍມາອອກ 47 ອີກນະ. ຄ່ະ. ກໍດີໃຈກັບຍາດໂຍມ ຜູ້ໃດດວງດີຈັ່ງໄດ້ເທົ່ານັ້ນ. ຕອນນີ້ຄັນເບົາໄດ້ກໍເບົາເດີໂຍມເດີ ຟັງເປັນອຸທາຫອນ ຫຼືວ່າຟັງເປັນບັນເທີງ ຟັງເປັນຄວາມບັນເທີງ. ກໍເຂົາເຄີຍຊື້ງວດລະ 2000 3000 ເຂົາກໍມາລົງງວດລະ 700-800 ພໍໄດ້ຟັງ ພໍໄດ້ຕົວະເຈົ້າຂອງນັ້ນນະ. ຄ່ະ. ແມ່ນບໍ່ໂຍມ? ມື້ຄືນນີ້ກໍໂຊກດີລະ ໄອ້ຄົນຂັບລົດຢູ່ນີ້ ມັນກໍເຄີຍຢູ່ກັບ ເອົາ ເວົ້າຈັກໜ້ອຍເນາະ ໃຫ້ມັນໄດ້ເວລາຈັກ 4-5 ນາທີເນາະ. ຄ່ະ. ຄືວ່າຫຼວງປູ່ນີ້ລະ ປູ່ປ່າຊ້ານີ້ກໍເຄີຍຢູ່ວົງດົນຕີເນາະ ວົງຕີສາຍັນສັນຍາ ກໍເຄີຍຢູ່ມາກ່ອນ ແລ້ວກໍເຄີຍນັ້ນກໍຮຽບຮ້ອຍແລ້ວ. ພໍດີບັງເອີນໂຍມ ມື້ລະຄ່ຳ ວັນລະຄ່ຳເດີນີ້ ຟັງໄວ້. ຄ່ະ. ມີລູກສາວຄົນໜຶ່ງ ສະໄໝເປັນໜຸ່ມເນາະ ເພິ່ນກໍທຳມະດາແຫຼະ ເຂົາກໍເປັນ ເວົ້າງ່າຍເປັນຫາງເຄື່ອງ ເປັນແດນເຊີ ສະໄໝນັ້ນວົງສາຍັນເນາະ ກໍເລີຍໄດ້ກັນ ໄດ້ລູກສາວຄົນໜຶ່ງ ຢູ່ແຖວສາມຊຸບ ຢູ່ແຖວດອນເຈດີ ດອນເຈດີ ສຸພັນບູລີນັ້ນນະ. ຄ່ະ. ມື້ຄືນນີ້ໂທມາຫາຫຼວງພໍ່ ມັນເອີ້ນຫຼວງຕາເນາະ. ຄ່ະ. ແຈ້ເອີ້ນຫຼວງຕາ ເພາະວ່າເປັນລູກສາວແທ້ໆລະ. ຄ່ະ. ຫຼວງຕາ ໜູໄດ້ 140,000 ເລີຍຫຼວງຕາ ພະນະ ໜູແທງໃນເວັບເດ້ ເວັບຂາຍດີ. ຜົນປາກົດວ່າ ຫຼວງຕາ ໜູໂອນໃຫ້ 5,000 ເດີ ໃຫ້ໄປໃສ່ຊື່ ໜູຖືກ 140,000 ພຸ້ນນະ ພະນະ. ຄ່ະ. ຖືກ 495 ຜົນປາກົດວ່າປະມານຈັກ 2 ທຸ່ມ 3 ທຸ່ມ ໂທມາຮ້ອງໄຫ້ ເຂົາປິດເວັບໜີ ເຂົາປິດເວັບໜີບໍ່ໄດ້ຈັກບາດໂຍມ. ກໍເລີຍຖາມວ່າ ກະອີຫຼ້າກັນ ຊິເອົາເງິນຄືນບໍ່ລະ 5,000 ໂອນມາໃຫ້ຫຼວງພໍ່ຊັ້ນດອກ. ບໍ່ ໃຫ້ໃຊ້ໄປໂລດ ຊ່າງມັນຖອນ ຖືວ່າດວງໜູຈັ່ງໃດຄືເປັນຈັ່ງຊີ້ພະນະ. ນີ້ຄືພາສາໄທ ມື້ລະຄ່ຳ ເປັນຈຳໄວ້ເດີ ໃນເວັບນີ້ ເຂົາປິດເວັບໜີນີ້ ຮຽບຮ້ອຍເລີຍ. ຄ່ະ. ຢູ່ດອນເຈດີ ສຸພັນບູລີເນາະ ລາວກໍໄດ້ລູກໄດ້ຫຼານນັ້ນລະ ລູກສາວເວົ້າມາ ເວົ້າລີເລື່ອງເຕືອນສະຕິວ່າ ໃຫ້ຍາດໂຍມພິຈາລະນາເບິ່ງເດີ ແທງໃນເວັບເຂົາຖືກຄັກ ຢ່າເພິ່ງດີໃຈ ເຂົາກໍໜີໄດ້ຄືກັນ. ຄ່ະ. ຫັນມາເຂົ້າເລື່ອງຫວຍລາວມື້ນີ້ ກໍບໍ່ຕ້ອງເສຍໃຈດອກ ປູ່ກະລ້ຽງເພິ່ນໄປເຮັດລັກເຮັດກາງຄືນນະ ມີໂຍມໄປເຮັດກາງຄືນນະ. ຄ່ະ. ເພິ່ນໄດ້ 495 ເລີຍ. ບັດນີ້ເຂົາເຈົ້າຖືກັນພຽບ ຫຼວງປູ່ກໍຮູ້ຢູ່ ແຕ່ວ່າເລກໃຫຍ່ມັນແທງບໍ່ໄດ້ ເພິ່ນບໍ່ຮັບ 495 ນະນະ. ຄ່ະ. ຜ່ານໄປ 459 495 ເຂົາບໍ່ຮັບຢູ່ແລ້ວ. ຄ່ະ. ຮັບກະຈ່າຍ 30 ບາດ ເອົາຜ່ານໄປເນາະ. ຄ່ະ. ຫັນມາເຂົ້າເລື່ອງນີ້ດີກວ່າເດີ ມື້ນີ້ກໍເປັນວັນທີ 2 ກໍລະກະດາຄົມເນາະ. ຄ່ະ. ຫຼວງປູ່ກໍເລີຍນິມິດໄດ້ ຜົນປາກົດວ່າເຂົາມາຂຽນນີ້ນະ ມາຂຽນຢູ່ທ້ອງຫຼວງປູ່ນີ້ເດ້. ຄ່ະປູ່. ເປັນເລກ 2 ເລີຍ. ຄ່ະ. ເປັນເລກ 2 ແລະເລກ 5 ແໝ. ຄ່ະ. ເປັນເລກ 2 ເລກ 5 ແລ້ວຢູ່ທ້ອງນີ້ ຄຳອຸລູດເລີຍ ຄຳເບິ່ງ ຄຳອຸລູດຢູ່ໃຕ້ ຢູ່ບົນສະດືນີ້ແໝ ມື້ຄືນນີ້ແໝ. ໂອ້ ຄ່ະປູ່. ເປັນເລກ 2 ເລີຍ ມັນຄຸຍຂຶ້ນເປັນເລກ 2 ເລກ 5 ເລີຍ ຄັນໆ ເລີຍສະດຸ້ງຂຶ້ນ ເລີຍເປີດໄຟເບິ່ງ. ຄ່ະ. ເປີດໄຟເຫັນເລກ 2 ງາມ ງາມ ເລກ 5 ອີກຕົວໜຶ່ງ. ເອົ້າ. ສະນັ້ນ ຄ່ະ. ຄິດວ່າລາວມື້ນີ້ລະເປັນ 25 ນະ. ເອົາ ຄວາມຈິງກໍແມ່ນ ກໍມີຕິຄ່ະປູ່? ແມ່ນເລື່ອງຈິງເລີຍ ຝັນແລ້ວ ບັດນີ້ຮູ້ເມື່ອຂຶ້ນເປີດໄຟເບິ່ງເຫັນແມ່ນອີ່ຫຼີເລີຍ. ໂອ້ ຄ່ະປູ່. ມັນເປັນຄຸຍຄືຈັ່ງມົດກັດ ຫຼືວ່າເປັນຄືຈັ່ງອັນແນວຂວດຂີດນີ້ແໝ. ຄ່ະປູ່. ເທິງສະດືເຮົາຂຶ້ນມາຈັກໜ່ອຍນີ້ນະ. ຄ່ະ. ເປັນ 25 ເລີຍ ເລກ 2 ງາມໆ ເລກ 5 ໂອ ລາວມື້ນີ້ບໍ ເລີຍ ຄັນແມ່ນລາວມື້ນີ້ ຄືວ່າເຈົ້າອາວາດເກົ່າເພິ່ນໄດ້ເສຍຊີວິດ ຫຼືວ່າມໍລະນະພາບໄປແລ້ວ ເພິ່ນກໍຢ້ານໜີນະ ເພາະວ່າມື້ວານນີ້ນ້ອຍໃຈຈັກໜ່ອຍວ່າ ພາມາຢູ່ຫຼາຍໆນີ້ກໍຄືວ່າແຫຼະເນາະ ກໍທຳມະດາແຫຼະ ຖ້າເຮົາຕ້ອງເຮັດໂຮງຄົວນີ້ ເພິ່ນຈັ່ງພໍສັນພໍອີ່ມ. ຄ່ະ. ເພິ່ນກໍບໍ່ໄປໃສ ເພິ່ນກໍດີໆ ທີ່ພະ. ຄ່ະ. ບອກວ່າບໍ່ໃຫ້ເວົ້າເລື່ອງຫວຍເລື່ອງເບີ ຫ້າມເວົ້າເລື່ອງຫວຍ ຫ້າມບອກເບີ ບອກຫວຍໂຍມ ເຂົາເຈົ້າກໍຟັງຄວາມຢູ່ແໝ. ຄ່ະ. ສະນັ້ນ ມື້ຄືນນີ້ຝັນ ຕື່ນຂຶ້ນມາເຫັນເລກ 2 ກັບເລກ 5 ຢູ່ເທິງສະດືຫຼວງປູ່ເດີ. ຈ້າ. ພິຈາລະນາໄວ້ເດີໂຍມ ເລື່ອງຈິງ ເປີດໄຟເບິ່ງເຫັນອີ່ຫຼີນີ້. ບັດນີ້ມັນເປັນຄຸຍຢູ່ ແຕ່ວ່າບັດນີ້ກໍເລີຍຫາຍ ດຽວນີ້ກໍບໍ່ມີແລ້ວ ຫາຍແລ້ວນະ. ຄ່ະ. ສະນັ້ນກໍເລີຍນອນໄປ ພໍດີມັນເປັນຕີ 2 ກໍເລີຍ ໂອ້ຍ ນອນຈັກໜ່ອຍກໍນາ ຍັງບໍ່ເຖິງຕີ 4 ດອກ ຕື່ນຕີ 4 ທຳມະດານະ. ຄ່ະ. ກໍເລີຍນອນໄປ ຝັນວ່າເຈົ້າອາວາດເກົ່າເພິ່ນມາບອກ ເພິ່ນມາບອກ ບອກວ່າ ພ.ສ. ເກີດຜົມເດີ ແທງໂລດລາວມື້ນີ້ ພ.ສ. ໃດລະ ພະອາຈານພຸ້ນນະ ພ.ສ. ເກີດຜົມໂລດ ລາວເກີດປີ 2509. ຄ່ະ. ເຮົາເລີຍຕີເປັນ 2509 ໄວ້ເລີຍນະ. ຈ້າ. ດີບໍ່? ດີຄ່ະປູ່ຄ່ະ. ເອົາກັນພໍດີເດ້ເນາະ ເລກລາວມື້ນີ້ເດີ ຍາດໂຍມພິຈາລະນາໄວ້ ແລ້ວກະພໍເປັນແນວທາງເດີ ຢ່າຟຸມເຟືອຍ ຢ່າທຸ່ມເທເດີ ບໍ່ແມ່ນເດ້ ເຫັນຢູ່ໃນເວັບວ່າໄດ້ຫຼາຍກໍຊື້ເອົາ ເຂົາປິດເວັບໜີ ຄືລູກສາວຢູ່ດອນເຈດີ ສຸພັນບຸລີເດ້. ຄ່ະ. ເອົາ ກ່ອນທີ່ຈົບນີ້ກໍໄດ້ 6 ນາທີເຄິ່ງແລ້ວ ເວົ້າແປັບດຽວເນາະ. ຄ່ະ. ບັດຜູ້ລາງຄົນນະ ບັດເບິ່ງລາຍການຜູ້ລາງຄົນນີ້ໃນໂທລະສັບ ໂດນ ໂດນນີ້ 5-6 ນາທີເນາະ. ບັດຫຼວງປູ່ກັບເບິ່ງແລ້ວລວຍຄຸຍກັນຄືຈັ່ງແປັບດຽວໜຶ່ງເນາະ 5-6 ນາທີເນາະ. ຄ່ະ ຄ່ະ ຄ່ະ. ກ່ອນທີ່ຈົບ ຂໍອຳນວຍພອນໃຫ້ຍາດໂຍມທຸກຜູ້ທຸກຄົນເດີ ຢູ່ດີມີແຮງ ໂຊກດີມີໂຊກ ຂໍໃຫ້ລວຍໆ ກັບຖືກຫວຍມື້ນີ້ 2509 ເດີ ຕໍ່ກັນເລີຍ ຕັດເລ່ນເອົາ. ຈ້າ. ເພາະວ່າ 25 ມັນເກີດຢູ່ ມັນອອກຢູ່ທ້ອງ ເທິງສະດືຂອງຫຼວງປູ່ນີ້ນະ. ຈ້າ. ຝັນ ແຕ່ວ່າເລື່ອງຈິງອີ່ຫຼີ. ຄ່ະ. ເມື່ອຂຶ້ນຢູ່ມາເບິ່ງກໍແມ່ນ. ຄ່ະ. ແຕ່ບາດນີ້ເລີຍຜູ້ເພິ່ນເສຍໄປ ເພິ່ນເກີດ ພ.ສ. 2509 2509 ເດີ ມື້ແລງເດີ ເລກລາວພັດທະນາ. ພໍສັງເກດໄປໂຍມ ເຄີຍແທງ 7-8 ພັນ ກໍລົດລົງມາເຫຼືອ 1,000-2,000 ພໍເດີ. ກ່ອນທີ່ຈົບນີ້ກໍຂໍອຳນວຍພອນໃຫ້ຍາດໂຍມທຸກຜູ້ທຸກຄົນ ຄັນມັນເຂົ້າ 2509 ອີ່ຫຼີກໍຢ່າສູ່ລືມເດີ ມາຊ່ອຍຫຼວງປູ່ເຮັດໂຮງຄົວໜ້ອຍ ເພາະຍໍໃນຕົ້ນທຶນ 20,000 ສ້າງລັບ 20,000 ເຮັດແລ້ວ ເພາະວ່າຕ້ອງເຮັດໃຫ້ເປັນຫຼັງຄາ ແລ້ວກໍເຮັດໃຫ້ເປັນໂຮງຄົວໜ້ອຍ ພໍໄດ້ຫຸງເຂົ້າຫຸງນ້ຳ ຈ້າ ຖວາຍພະໃນພັນສາ. ຄ່ະ. ກ່ອນທີ່ຈົບນີ້ກໍຂໍໃຫ້ໂຊກດີ ຢູ່ດີມີແຮງທຸກຜູ້ທຸກຄົນ ຂໍໃຫ້ຖືກຫວຍເດີ 2509 ຄືນນີ້ ຂໍຈະເລີນພອນ. ຄ່ະ ສາທຸຄ່ະ ຂອບຄຸນປູ່ຄ່ະ ກາບນະມັດສະການຄ່ະ. ສະຫຼຸບແນວທາງທ້າຍຄລິບນີ້ຄ່ະ ພີ່ນ້ອງຄ່ະ ແນວທາງຈາກປູ່ປ່າຊ້າຫ້ວຍຂາແຂ້ງເດີຄ່ະ ພີ່ນ້ອງຄ່ະ ແນວທາງຂ້າມໂຂງຄ່ະ ພີ່ນ້ອງຄ່ະ. ເອົາ ພີ່ນ້ອງ ແນວທາງເຊົ້ານີ້ຂອງປູ່ຄ່ະ 25 ນະຄະ 25 2509 ເດີຄ່ະ ພີ່ນ້ອງເດີ. ສີ່ໂຕຢ່າລືມຕັດສາມໂຕນຳແດ່ ພີ່ນ້ອງ 25 ນະຄະ 2509 ພີ່ນ້ອງແຄປໜ້າຈໍຄ່ະ. ພີ່ນ້ອງຄະ ກໍມີປະມານນີ້ນະຄະ ສຳລັບແນວທາງຈາກປູ່ປ່າຊ້າຫ້ວຍຂາແຂ້ງຄ່ະ ແນວທາງຂ້າມໂຂງ ພີ່ນ້ອງຢ່າລືມຄ່ະ ນຳໄປພິຈາລະນາເບິ່ງນະຄະ ພີ່ນ້ອງຄະ. ທາງຊ່ອງນຳສະເໜີເພື່ອເປັນແນວທາງຄືເກົ່າຄ່ະ ພີ່ນ້ອງຄະ. ໂປດໃຊ້ວິຈາລະນະຍານໃນການຮັບຊົມຮັບຟັງນະຄະ. ຂໍຂອບຄຸນຂອບຄຸນພີ່ນ້ອງຄ່ະ ສຳລັບການຕິດຕາມຮັບຊົມຮັບຟັງນະຄະ. ຂໍຂອບຄຸນຂອບຄຸນສຳລັບຂໍ້ມູນໃນຄລິບນີ້ຄ່ະ ພີ່ນ້ອງຄະ. ຂອບຄຸນຂອບຄຸນແນວທາງຈາກປູ່ປ່າຊ້າຫ້ວຍຂາແຂ້ງຄ່ະ. ສຳລັບພີ່ນ້ອງທ່ານໃດທີ່ເຂົ້າມາເຫັນຄລິບນີ້ເປັນເທື່ອແລກຄ່ະ ພີ່ນ້ອງຄະ ຖ້າບໍ່ຢາກຊິພາດກັບແນວທາງເດັດໆແບບນີ້ນະຄະ ເຂົ້າມາແລ້ວກໍຢ່າລືມເດີຄ່ະ ພີ່ນ້ອງຄະ ຝາກກົດຕິດຕາມນະຄະ ກົດໄລ ກົດແຊນະຄະ ກົດກະດິ່ງແຈ້ງເຕືອນທັງໝົດນະຄະ ເພື່ອທີ່ຊິໄດ້ບໍ່ພາດທຸກຄລິບທຸກຂ່າວສານແນວທາງຈາກທາງລາຍການເນາະຄ່ະ ພີ່ນ້ອງຄະ. ເອົາ ສຳລັບຄລິບນີ້ຄ່ະ ພີ່ນ້ອງຄະ ແນວທາງຈາກປູ່ປ່າຊ້າຫ້ວຍຂາແຂ້ງນະຄະ ຂ້າມໂຂງຄ່ະ ທັງໝົດທັງມວນນະຄະ ມື້ນີ້ມີພຽງສ່ຳນີ້ນະຄະ. ແອດກໍຊິໄດ້ຂໍຕົວລາພີ່ນ້ອງບ້ານເຮົາສູ່ຜູ້ສູ່ຄົນໄປກ່ອນຄ່ະ ພີ່ນ້ອງຄະ. ເອົາໄວ້ພໍ້ກັນໃໝ່ກັບແອດໃນຄລິບໜ້ານະຄະ. ສຳລັບຄລິບນີ້ ສະຫວັດດີຄ່ະ.